Hello friends, good morning. ଆଉ ଇଟା ଆମେ ପହଞ୍ଚିଛୁଁ ତାରା ତାରିଣୀ। ତ ଦର୍ଶନ କରିକି ନିହା ଯାଉଁ। ଏଖେନ୍ ଇଟା ବାହାରୁଛୁଁ, ରେଡି ହେଇକରି ଇଟା ବାହାରଲୁ ନ। ଏ ବସ୍ ଗୁଡ଼ା ଯାଉଛନ୍ କାହିଁ? ଆମେ ଚଲତେ ଯିମା। ଅଟୋରେ ଯିମା, ଚଲତେ। ଏ ଦେଖ, ଏ ଦେଖ, ନାନୀ, ହାଏ, ହ୍ୟାଲୋ, ହ୍ୟାଲୋ। ବହୁତ ପୁରା କୁହୁଡ଼ି ଅଛେ। ଏଖେନ୍ ଯାକର ଟାଇମ୍ କେତେ ହେଲା? ଟାଇମ୍ କେତେ ହେଲାନ ବାବୁ? 7:30 ହେଲାନ, ହେଲେ ବି ଖରା ନିହା ଦିଏ। ଏ, କାଣା ଖାଇବୁ କେଁ? ଖାଇବି କହୁଛି। ଖୁଏଇ ଦେସି ଯିବାର ଆଗରୁ। ହେନେ ଫିର୍, ହେନେ ବି ଥିବା ନା। ଚલો, ତୁମେ ଟିକେ କହିଦିଅ। ହ୍ୟାଲୋ କହିଦିଅ। ହ୍ୟାଲୋ। ଚલો, ତୁମେ ଯାଉଁ। ଚલો, ଚલો, ଯିବା, ଚલો। ଚଲତେ। ହେନୁ ଗାଡ଼ି ମିଲସି। ଏ ଝୁଲା ଥି ଯିବ। ହେଁ। ଏଥି ଡର ଲାଗ୍ସି। ହଁ, ଗ୍ୟାରେଣ୍ଟି ଦଉଁ, ଚାଲତେ ପଛେ ଯିମୁ। ଇମା, ତୋର ବାପା ସତେ ଚାହା ପିଇ ବସିଗଲେ କି କେନ୍ତା? ଆ, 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 ତୋର ବାପା ନେ ଯିମା। ଚଲ, ପିଇବ ହେଲେ ଚାହା ପାଏନ୍। କୁହୁଡ଼ି ଦେଖ ନ, ଏଖେନ୍ ଯାକ ନି ଉଘ୍ରାବା। କେନ୍ଛେ? କେ ଆନଛି? ମନ୍ଦିର ଯିବା ଲାଗି ଟିକେ। ଅପ୍ ଆଣ୍ଡ ଡାଉନ୍ ଟିକେ। ହଁ, ଅପ୍ ଆଣ୍ଡ ଡାଉନ୍, ଆମେ ଏବାର ସବୁଥି ଟିକେଟ ଲାଗି ଯାଉଛି। ସବୁଥି ଟିକେଟ ଲାଗୁଛି। ତୋର ହେଇଯିବ, ଓକେ? ନା, ଟିକେ ଦେଖେଇ ଦିଅ। ଭିଡିଓ ଟିକେ। କହିଲ, ଏଇ ଦେଖ, ବ୍ଲଗ ବନଉଛି। ହଁ। ହ୍ୟାଲୋ। ହ୍ୟାଲୋ, ଇଟା ଆମେ ତାରାତାରିଣୀ ମନ୍ଦିରକେ ଯିମୁ। ଟିକେ କହିତେ ହବ। ଆଉ କହିବୁ? କହିବୁ କହୁଛେ। ଇଟା ଆମେ ବସ୍‌ରେ ଯାଉଛୁ। ଉପରେ ଅଛେ ମନ୍ଦିରଟା, ଉପରେ ଅଛେ ଗୋଟେ ମନ୍ଦିରଟା। ବସ୍‌ରେ ଯାଉଛୁ। ଏଠି ବି ଟିକେଟ ଲାଗୁଛେ। ହ୍ୟାଲୋ। ଦିଶବା ନି ନା? ନଡ଼ିଆ ଧଲୁ ତ? ହଁ, ହଁ। ଲୁକା, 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 ନଡ଼ିଆକେ ଲୁକା। ନଡ଼ିଆ ସବୁ ନେଇଯିବେ, ନେଲେ ମାଙ୍କଡ଼ ଗୁରା। ମାଙ୍କଡ଼ ନେଲେ ବି ଭଗବାନ। ଅନୁ, ଅନୁ, ଅନୁ। ଇଏ, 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 ଇଏ। ଏଇ ଦେଖି ଦେ, ଦେଖି ଦେ। ବାଏ କରିଦେ, ବାଏ କରିଦେ, ଦିଦି, ବାଏ କରିଦେ। ଚલો, ଲୁକେଇ ଥ ନଡ଼ିଆ। ଲୁକେଇଛେ। ଇସ୍, ଇଟା ବି ଦେଖ ନା ପାହାଡ଼। ଫେର୍ ଉପରେ ବି ମନ୍ଦିର ଅଛେ କେଁ? ତାରା ତାରିଣୀ ମନ୍ଦିର ପହଞ୍ଚି ଗଲୁ। ହଁ। ଓହୋ। ମା ହନୁ ଗୁରା। ଏ ବୁଆ, ଏ ବୁଆ, ଏ ବୁଆ। ଆରେ ବାବୁ। ପ୍ରବେଶ ଦ୍ୱାର, ଏ କେନ୍ତା? ଖେଚୁଡ଼ି ପ୍ରସାଦ। ଓହୋ, ଇଟା ମେନ୍ ବାଟ କହ। ଦର୍ଶନ କଲ କି? ଚଲ, ଭୋଗ ଘିନ ତ ନାଇଁ ଆଉ। କାଁ ଦେଖଲ? କେତେ ଖୁନୁ ପଲେଇ ଆଇଲ ବୋ, ଏକଲା ଏକଲା। ଏ ଘଣ୍ଟି ବଜାସନ୍। ହେ ବଡ଼ି ଘଣ୍ଟି ହେଟା। ଏଇଟା କେତେ? ସିଦ୍ଧି ବିନାୟକ, ଭୁବନେଶ୍ୱରୀ, ଷୋଡ଼ଶୀ, ତାରା। ବାବୁ, ଏ ବାବୁ, ଦେଖ। ଚଲ୍, ଆଗଦି ଚଲ୍, ଆଗଦି ଚଲ୍। କାଲି। କାଁ କହେଲେ? ଆଉ ଗୋଟେ ଜିନିଷଟେ କହେବି, ଦିଦି ଆସ। ହଁ। ଆମର ଗୋଟେ ଭିଡିଓଟେ ବନେଇ ଦବ। ଦେଖ। ଚଲ। ପ୍ରସାଦ ଘିନଲ? ସେନେ ବି ତ ଘିନମା। ଏ ଖାନା ପିନା ଚଲିଛେ କହ। ଆଉ ବି ଚାଷ କରିଛନ୍ ହୋ। ଇଠି ବହୁତ ଚାଷ କରୁଛନ୍। ଫୁଲକୋବି, ଗ୍ରୀନ୍ ଏ ପୁରା। କେତେ କି ବୁଲୁଛେ ବସଟା। ମେକା ବି ଜଗେଇଛନ୍। ମେକା ଚାଷ, ମେକା ଚାଷ, ଇସ୍। ପୁରା ସବୁଆଡ଼େ ପୁରା ଚାଷ ହେ। ଦେଖ। ହଁ, ପୁରା ବଡ଼େ ଏରିଆ ନୁ ଅଛେ। ଖେତ୍ ଲେଖେ ଚାଷ କରିଦେଇଛନ୍। ଇଟା ପହଞ୍ଚି ଗଲୁ ଚିଲିକା। ବିନା ପାଏନ୍ ଥି କିଏ ଯାଅନି। ହଁ, ପାଏନ୍ ପୁରା ଧରିକିରି ଚଲ, ଶୋଷ ଲାଗବା। କେନ୍ତି ଗଲେ ଦୀପ୍ତି ଭାଇ? ପାଏନ୍ ଧର ପରେ, ଶୋଷ ଲାଗବା। ଘିନୁଆ ପାଏନ୍ ବି ଘିନ। ଲାଇନ୍ ନାଇଁ କି? ବାବୁକେ ବଡ଼ା ଶୋଷ ଲାଗ୍ସି, ପାଏନ୍ ବୁତଲେ ନି ଧରଲେ ଚଲେନି। ହଁ, ଖାଇବୁ। ଯେନ୍ଟା ହେଲେ ଗୁଟେ ଖାଇବି, ଖାଇବି ହଉ। ହେଁ? ହେଁ? ହଁ, ହଁ। କାଣା ଖାଇବା କହୁଛେ? ଆଉ ଟିକେ ଥଣ୍ଡା ନିଅ। ଟିକେ ଗରମ ହେଇଯିବା। ହେଁ? ହଁ, ସେ ଖାଇବାର୍ ଲାଗି ଧର। କେତେ ଦର୍ଜନ, କେତେ? କେତେ ଡଜନ? କେଜି 40। ହଁ। ମୋବାଇଲକେ ତ ପୁରା ଏତେ ଧରିଥିଲା ଲୋକଟା, ସୁଇଚ୍ ଅଫ୍ କରି ପଳେଇଲା। ଓ, କେତେ ଘନ୍? ଭିଡିଓ କରିକି ଦଉଥିଲେ। ଓ, ମନ୍ଦିର ଭିତରେ ନି ଦିଅ। ଗଲା। କିରେ, କାଁ ଏଣ୍ଟ୍ରି ବାଟେ? ହଁ। ଯେତେ ଯେନ୍ତା କ୍ଲିପ୍ ଟିକେ ଟିକେ ନେଇଗଲେ ଗଲା। କେନ୍ତି ଯିମା? ବୁକିଂ କାଉଣ୍ଟର କୋଉଥି ପାଇଁ? କେଇ ନି ଲାଗେ ହୋ। କିଏ ଲାଗିଗଲା? 15 ପିଲା 100ରେ କିଣିବ, 40 ମଗ। କେତେ ଲେଖା ଅଛି? ଚିଲିକା ପହଞ୍ଚି ଗଲୁ। କିଏ କିଏ ବୋଟିଂ କରବା କି ବୋ? ମତେ ତ ଡର ଲାଗ୍ସି ଭାଇ। ଭାଇ ଗୋ, ସିଧା ସିଧା ଏଇଟା ନୁହେଁ, ଏଇଟା ତ ନର୍ମାଲି। ହଁ। ଓହୋ। ଏଇଟା ଆମେ ଚିଲିକା ପହଞ୍ଚି ଗଲୁ ଆଉ ବହୁତ ସୁନ୍ଦର ଭିଉ ଦିଶୁଥିଲା। ବହୁତ ଲୋକ୍ ବୋଟିଂ କରବାର୍ ଲାଗି ବି ଗଲେ। ଆମର ବି ଯେତ୍କି ଆଇଥିଲେ ସମସ୍ତେ ବାହାରିଥିଲେ, ବାକି ଆମକେ ଡର ଲାଗଲା ବାବୁ ଛୁଆକେ ନେଇକରି ଯିବାର୍ ଲାଗି। ଆଉ ଇନେ କେତେଟା ଫେର୍ ଦୁଇ ତିନିଟା ନିଖୋଜ ହେଇଯାଇଥିଲା, ତ ହେଥିଲାଗି ଡର ଲାଗଲା କହେଲେ ବେଲେ ଆମେ ନି ଯାଇନ, ଖାଲି ଦେଖଲୁ। ହଁ। ହେରା କିଏ କିଏ ବୋଟିଂ କରବେ, ସେମାନେ ବି କରବେ ବୋଟିଂ, ଆମେ ନି କରୁ ବୋଟିଂ, ମତେ ତ ଡର ଲାଗ୍ସି। ବାବୁ, ହେଠି ଯିବୁନି, ପଡ଼ି ପୁଡ଼ା ଯିବୁ। ସେ ଅବସ୍ଥା ହେଇଛେ ନା? ସେଟା। ହଁ? ହଇ, ହଇ। ଏ, କେନ୍ଟା ବୋ? ମୁଇଁ ତ ଥାପ୍ ନି ପାଏ। ଓ, ଚଲ ତ ଦେଖମା ଖାଲି ଟିକେ। ଦେଖ ତ। ବାବୁ, ଏ ଏକଲା ଏକଲା ଦେଖୁଛେ, ଟଙ୍ଗ ଟଙ୍ଗ ଯାଉଛି। ହଇ, ହଇ। ଇନେ ପୁରୀ ନା କାନା ଶଙ୍ଖା ଚୁଡ଼ି। ଇ ତାର୍ ବାପାକେ ଗୁଟେ ଭିଡିଓ ଟିକେ କରିଦିଅ କହିଲେ କାହିଁ କରବେ ରେ? ଏ ଯେ ମା। ମା, କେତେ ଲୋକ୍ ବସିଛନ୍ ଦେଖ। ସେ ପକ୍ଷୀ ସାହାଦେ। ହେ ପାଏନ୍ ଦେଖିଲା ଚଢ଼ି ଚଢ଼ା କରି ଗଲେ। ସେଠି ପାଏନ୍ ତ ଦେଖ କେତେ ଅସ୍କ। ଯେ ହେଟା ନି କହେବାର୍, ଠାକୁର ବେଲେ ନା ବହୁତ ପୁରା ଡଙ୍ଗାର ସଜାନା ହେଇଥିଲା। ହଁ, ହେନ୍ତା କରିଦିସନ୍ ସୁଟିଂ ଲୋକେସନ୍। ତାକର୍ ବେଲେ ସୁଟିଂ ଲୋକେସନ୍ ନି କରବେ କେଁ ନା? ଟିକେ ବହୁତ ଫେମସ୍ ବାଲା ଟିକେ ନା। ହଇ, ତାକର୍ ଆଲବମ୍ ହଉଛି, ସବୁ ହଉଛି। ଏଥର ଫେର୍ ନୂଆ ନୂଆ ମାନେ ଗୋଟେ ସୁଟିଂ ହଉଛି। ମାରେ କେତେ ଦୂର ଯିସନ୍ କେନେ ମନ୍ଦିରଟା ଅଛି? ମନ୍ଦିର ବି 1.5 ଘଣ୍ଟା ପୁରା ଲାଗ୍ସି। ମା, ହେତ୍କି ଦୂରେ ମନ୍ଦିର କାଏଁ ବନାଲେ ରେ? ଭଗବାନ ତ ହେଲେ ପ୍ରସନ୍ନ ହେଲେ ଦେଖୁଛ। ହେତ୍କି ଦୂରେ ଯେ ମୋର୍ ଠାନ୍କେ ଆଇବା, ଏନ୍ତା ପାର୍ ହେଇକରି ଆଇବା କହିଛନ୍। ଇ ଗୋ ବା, ମୁଇଁ ହେ ତପସ୍ୟା, ମତେ ଡର ଲାଗ୍ସି ପାଏନ୍କେ ଦେଖିଲେ। ଆଉ? କାହା? ସତେ? ତାପରେ ଡଙ୍ଗା ଥିଲୁ। କେତେ ଦୂର୍ ଅଛି ମା, ଆଚ୍ଛା ଯାଇଛନ୍। ଆମେ ବୋଟ୍ ନି ବଗଭାନ, ଡର୍ ଲାଗଲା ଆମକେ। ଦେଖୁଛୁ ଖାଲି, ବହୁତ ଯାଉଛନ୍। ବାକି ପାଏନ୍ ବହୁତ ମଇଲା। କେନ୍ତା କର୍ମା? ପଲାମା କି ନ ଠିଆ? ଦେଖେ ତ, ମତେ ବିହର ଛୁଇଁ ସାରିଦେଲା। କାଣା ଘିନବା ଅଛି? ଏ ଦେଖ, ସେ ପକ୍ଷୀ ଗଲା, ଏ ବାବୁ, ପକ୍ଷୀ ଗଲା। ହଁ, ହଁ, ଦେ, ପକ୍ଷୀ ଗଲା ଦେଖ, ପଛ ପଛ। ସେମାନେ ଗଲେ କି କେନ୍ତା? ଚିଲିକା ନେ ହେନ୍ତା କିଛି ନି ନ, ଖାଲି ସେ ପାରି ମନ୍ଦିର ଯାଇକରି, ସେ ପାରି ମନ୍ଦିର ସେ ବୋଲେ ଦିଶୁ। ଯେ ଆମକେ ଡର ଲାଗଲା, ଆମେ ନି ଯିବାନି।